ሰላምትና ትብጽሓኩም ምትረ መቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለ ቴሌቪዝዮን ኤርትርያ እንደትሌኩ ኣኽባር ቀድም እግልኩም ወሰልፌ ለዓባይ ኣርእሱም። ዕሉም አርድ ወመሃንድሲን ተዕዲን ለኸስስ ዋዕላ ገብአ። እግል ሸቃላ ጽርግያ ዓዲ ዃላ እንዳ ገርግስ አትናያት ገብአ። መዳርስ ሙዴርየት ደቀምሐረ ዲብ ሂበት ደም ለአተላሉ። ዋዕላ ሓለት ጀው ሙነዘመት ምጅልስ ቅራን ትጋየሳ። እት ግብለት ኢጣልያ ለኢትፈጀራ ቀናብል ፈርሀት ኸልቅ። እት ፊሊፒንስ ለጀራ አንቀጥቀጢን መደረት ለአጀረ። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። ማሕበር ወጠኒ ምህኒን ዕሉም አርድ ወመሃንድሲን ተዕዲን ኤርትርያ ዮም 14 ዲሴምበር እት አስመራ ቃዓት ኮንፌደራልየት ሸቃላ ዋዕላ አትጋየሳ። እት ውዛረት ጣቀት ወመዓድን ዳይሬክተር ፈርዕ ተዕዲን አሰይድ አለም ክብረአብ ዲብ አስመዐየ ህግያ፣ መደት ንዳል ዲብ ኤሮጳ ለነብሩ ኤርትርይን ምህኒን ዕሉም አርድ ዲብ ማህረጃን ቦሎኛ እንዳ አማሕበረው ናቅሸው ምስዳራት ነስኦ ክም ዐለው እንደ ሸርሐ፣ አሰሶት ለማሕበር ምንማ ተአኸራ እትላ መርሐለት ዶር ዐቢ ክምሰል ቡ ሸርሐ። መሽተርከት እት ደስቱር ማሕበር ልጅነት ቦርድ ወጌምየት እብ ፋይሕ ሐቆ ለሀድገው፣ ምስል ሕፍዝ አርድ ወተዕዲን ለልትጻበጥ ጠወሮት መቅደረት አዳም፣ ብሑሳት አርድ፣ ተእሂል ወብዕድ ክቱብ ቀርበ። ርኢስ ልጅነት ናይለ ዋዕላ ዶክተር ሰይፈ ብርሃን ምስል ኤሪና ዲባ ለወደይ ህድግ፣ ሀደፍ ለማሕበር ሐቆ ለሸርሐ፣ ለሀደፍ እግል ለአውቀ ምስል ብዕዳም ሰብ ምህነት መሓብር መአሰሳት ሕኩመት እብ መትዓዋን ክም ልትከደም አከደ። ምን ኩልየት ማይ ነፍሒ ሻበት ልዋም አሰፋው እታ ለሀበቱ ረአይ ሄኒ፣ መትአሳስ ወጠንያይ ማሕበር ሰብ ምህነት አርድ ወመሃንድሲን ተዕዲን ኤርትርያ ምህም ምንማቱ፣ እግል ዝያድ ዐውቴ እብል ምህነት ደርሶ ለህለው መዋጥኒን እህምየት እንደ ሀባ እግል ልክደም ትፋኔት። እት ደንጎባ ለመሽተርከት ሐምስ አንፋር ለባ ልጅነት ሐረው። እት አቅሊም ጋሽ ባርካ ፍገሪት ወጠንያይ እምትሓን ሳምናይ ፈስል እት ሰነት ድራሰት 2018 2019 ዐቦት ክምሰል አርአ፣ እት ዮም 11 ዲሰምበር እት መዲነት ባርንቱ ዲበ ለገብአ ጌማም ትሸርሐ። መምቅርሓይት ወጠንያይ እምትሓን ሳምናይ ፈስል እተ አቅሊም አሰይዳ ስላሴ አስመላሽ፣ እብ ደረጀት አቅሊም ምና እምትሓነው 80,060 ደረሳ፣ 52 ምን ምእት ክም ሐልፈው፣ ምና ናይ ሰነት ድራሰት 2017 2018 ሄኒ ናይ 40 ምን ምእት ዐቦት ክምሰል ሰጀላ ወደሐት። ለፍገሪት እግል ወቀሎት ላኪን ካድም ክምሰል ለአትሐዘ አትፋቀደት። እት ውዛረት ተዕሊም መስኡል ወጠንያይ እምትሓን መምህር ሀብተ አስፋሃ እብ ጀህቱ፣ እት ሰነት 2018 2019 እብ ደረጀት ወጠን እት እምትሓን ሳምናይ ፈስል ምና ለሻረከው 25,764 አዋልድ አንሳት ለልትረከበ አቶም 51,121 ደረሳ፣ 3,651 ውቅል ንቃጥ ክምሰል ሰጀለው አፍሀመ። ሙዲር ፈርዕ ተዕሊም ዓም አሰይድ ሙሳ ሕሴን ናይብ ሄኒ፣ ሽቅል ደሪስ ወአድረሶት እግል አትሓየሶት መስኡልየት ኩሉ መጅተማዕ ሰበቱ እህምየት ውቅል እግል ትግባእ እግሉ ትፋና። አንፋር ማሕበር ወጠን አዋልድ አንሳት ኤርትርያ ሙዴርየት መንደፈራ ዲብ ብንየት ሐዲስ ጽርግያ ዓዲ ዃላ እንዳ ገርግሽ ሻርኮ ለህለው አንፋር ሸሪከት ብድሆ ወአንፋር ቅዋት ድፋዕ አትናየተያ። እተን እት ዮም 12 ዲሴምበር ዲበ አካን እንደ በጽሐያ ግላ ሽቅል ዐማር ክም ረአያ ወበቃዓት ለምህነት ወመሰባል ናይላ ሸባብ ሐመደያ። መስኡለት ማሕበር ወጠን አዋልድ አንሳት ኤርትርያ አቅሊም ግብለት አሰይዳ ሰናይት አፈወርቂ፣ ብናእ ናይለ ኸጥ እግል ሸዐብ እብ ዓመት እግል አዋልድ አንሳት እብ ፍንቱይ መንፈዐት ዐባይ ክም ቡ እንደ አሸረት፣ አስክ ደንጎባ መጦር ለፍራስ ክምሰል ሀለ አከደት። እለ 16 ኪሎ ሜትር ለሪሙ ጽርግያ እኩይ ሰበት ዐለ፣ ሐዲስ ጽርግያ እግል ልትሸቀ ቀራር ክምሰል ፈግራ ለሸርሐ እት ሸሪከት ብድሆ መስኡል መሻርዕ መራዐየት ተሽኪል አርድ አሰይድ ዑቅባይ ገብረሚካኤል፣ አስክላ ለለደምዕ ሽቅል ሽቁይ ክምሰል ሀለ አከደ። እት ሽቅል ፍሩራም ለህለው ሰብ ምህነት እብ ጀህቶም፣ እብ ሸዐብ ትገብእ እግሎም ለህሌት አትናያት ሒለት ክምሰል ተህይቦም ሐበረው ወሐምዴሆም ቀደመው። መዳርስ ሙዴርየት ደቀምሐሬ ዲብ ሂበት ደም ምን ሰነት እት ሰነት መሰል ለገብእ መሻረከት ወዱ ክምሰል ህለው፣ ዲብ ወጠንያይ ባንክ ደም መስኡል ክዳማት ሂበት ደም አሰይድ መሐሪ አብርሃም ሸርሐ። ህቱ እለ ለሸርሐ፣ ምን ዮም 9 እስክ 14 ዲሴምበር እት ለትፈናተያ መዳርስ ሙዴርየት ደቀምሐሬ 554 ደረሳ ወሙደርሲን ደም ሐቆ ለሀበው ቱ። መጦር እሊ እግላ ሸቃለ ሕኩመት ሂበት ደም ለከስስ አትፋዝዖት ክምሰል ገብአ ወኪል ኤሪና ሐበረ። መስኡለት መክተብ ውዛረት ተዕሊም ወነፈር ልጅነት ሂበት ደም እት ሙዴርየት ደቀምሐረ መምህር ርግበ ክፍለ እታ ሙዴርየት ዘይድ ለሀለ ሂበት ደም ነቲጀት ናይላ እብ ትሉሉይ ለገብእ አትፋዝዖት ክምሰልቱ ሐበረት። እት ሙዴርየት ዐዲ ቀይሕ እት ዮም 7 ዲሴምበር ለአንበተ ፊራሮ ፍድኢት ያብ ሶልስ ሰርገል ክም ሀለ ወኪል ኤሪና አትአመረ። እት ኩልየት ዐዲ ቀይሕ ዝያድ 2100 ደረሳ ፍድኢት ነስኦ ዲብ ሀለው፣ እት ኩለን መዳርስ ለአተላለ ክምሰል ሀላመ እሙር ሀላ። ለበርናምጅ ምን ዮም 15 ዲሴምበር ምን 1 እስክ 30 እግለ ለዐማሮም እግል ልትሀየብ መዳላይ ጋብእ ክም ሀላ እንደ አሸረ ሄኒ፣ ሜዲካል ዳይሬክተር ሕክምና ዐዲ ቀይሕ ዶክተር በሀበሎም ሚካኤል፣ ለፊራሮ እት 46 ንቃጥ ወ24 መዳርስ ክም ገብእ፣ መኪነት ዲበ ለኢትበጽሕ ድዋር ህዬ እብ መጽዓን ክም ልትዐረ እቡ አሸራ ወዶር እዳርይን ወድዋራት ህዬ እግል ልዕበ አትፋቀዳ። ሙዲር ሙዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ እሊ በርናምጅ እት ወቅቱ ወእብ በቃዐት እግል ልትመም፣ ሙደራእ ወብዕዳም ጀሀት ምስል ሰብ መቅደረት ዓፍየት እግል ልትሳደው ትፋና። ወጠንያይ ፊራሮ ፍድኢት ያብሶ እት አቃሊም ምግብ፣ ቅብለት ወግብለት በሐር ቀያሕ ምን ዮም 15 እስክ 30 ኖቬምበር ክምሰል ትጋየሳ ልትፈቀድ። ገዲም ሙናድል ሜጀር ዓንዶም ምናሴ እባ ለሳደፈዩ ሕማም እት ቀበት ወካርጅ ዐድ ልትዓለጅ ሐቆለ ጸንሐ፣ እት ዮም 14 ዲሴምበር እት 64 ምን ዕምሩ አስተሽሀዳ። ዲብ ወርሕ የናይር ሰነት 1975 ዲብ ቅዋት ተሕሪር ኤረትርያ ለትነዘመ ገዲም ሙናድል ሜጀር ዓንዶም፣ ዲብ ሜካናይዝድ ክፈል ዴሽ 74 እብ ደረጀት መስኡል ለናደለ ወለመርሐ፣ ሐቆ ሕርየት እት ሰነት 1974 መስኡል ሎጂስቲክስ አስልሐት መርከዝ ተድሪብ ቅዋት ድፋዕ፣ ምን ሰነት 2006 አስክ አምዕል እስትሽሃዱ ሄነ ዲብ ስታፍ ውዛረት ድፋዕ እንደ ትነዘመ፣ ሸዕቡ ወዐዱ እብ መሰባል ለከድመ ምሔርባይ ቱ። ገዲም ሙናድል ሜጀር ዓንዶም ምናሴ በዐል ፈራዕ ቱ። ዓደት ቀብሩ ሄነ ዮም 15 ዲሴምበር ሰዓት 4 እት መቅበረት ሸሆዳ አስመራ ተመት። ውዛረት ድፋዕ እብ እስትሽሃድ ገዲም ሙናድል ሜጀር ዓንዶም ምናሴ ለሰመዐ ሐዘን መሪር ዲብ ሸርሕ፣ እግል ዐዱ ወመሻቂቱ እተ ክምሰልሁመ ምስሉ ለናደለው ኤማን ለሀበኩም ትብል። ሓይሳም መተቅብለትነ ሐቆ እለ መትዓደይት ህዬ አክባር ካርጅ። እት ስፔን እታ ልትጋየስ ለሀላ ወዕላ ጀው መነዝመት ምጅልስ ቅራን ለበዝሐ ኬስሓይ ቃዛት ለሰብባ ድወል ሲያሰተን እግል ለአስንያ ሊካት ቀደመት። እንደ ትዘይድ መጽእ ለህሌት እድንያይት ሐፋነት እግል ሸነኮት እብ እቅትሳድ ለትጠወረየ ዐዶታት ምስዳር ሻፍገት እግል ልንሰአ ዱሉያት ክምሰል ኢኮንቱ ለልትሸራሕ። እሊ እግል መደት ክልኤ ሳምን ለገብአ ወዕላ ጀው መነዘመት ምጅልስ ቅራን፣ እት ሐልፈት ጅምዐት 13 ዲሴምበር እግል ልትመም ወጅቡ ምንመ ዐለ፣ እት መፋሀመት ሰበት ኢትበጽሐት እብ ክል አምዔላት ክምሰል ትራየመ ልትሐበር። መነዘመት ምጅልስ ቅራን ሐፋነት አርድ እግል ትንቀስ ወሓለት ተቅይር ጀው እግል ዳፍዖት ለትቀድሙ ሊካ፣ አሜሪካ ለትትረከብ እተን ብዙሓት ጽጉባት ድወል ሰበት ኢለህተመ እቱ፣ ፈዓልየቱ እግል ልትአከድ ክምሰል ኢቀድራቱ ለልትሐበር። እት ግብለት ኢጣልያ መዲነት ብሪንዲሲ መደት ካልኣይ ሐርብ እዲና ለትለከፈት ለኢትፈጀረት ቅንቡለት እባ ለሰበበት ፍርህ ዝያድ 54,000 ስካን ለመዲነት ምን ቤቶም እግል ልግዓዞ ቀራር ክምሰል ሐልፋ ተአመረ። ሰብ መዝ ኢጣልያ እተ ለሀበው ሸርሕ ዝያድ 60 ምን ምእት ስካን ለመዲነት ምና ለቅንቡለት ለትረከበት እቱ ድዋር 1600 ምትር ክም ሬመው ወለቅንቡለት እት ወክድ መስኩበት ለዐባ መትሻዕታር መዋጥኒን ለሰበበት ክምሰል ገአት አፍሀመው። ለናይ ሰነት 1941 ቅንቡለት ዝያድ 4 ኪሎ ግራም መፈጅራት ክምሰል በ እተ መዲነት ለትትረከብ ሲነመት እግል ሐድሶት እተ ገብእ ለዐለ ሽቅል ክምሰል ትረከበትመ ተአመረ። መዋሰላት ምድር፣ ጀው፣ መአሰሳት ዓፍየት ወስጅን ናይ እግል ልደበእ አዋምር ክምሰል ተህየባመ እሙር ሀላ። እት ፊሊፒንስ ዮም ለጀረ አርዐዳይ ምድር እት ማል ወአዳም መደረት ክምሰል አጅራ ተሐበረ። እብ ሰበብ ለ6.8 ሬክታር ለቅያሱ አርዐዳይ ምድር እባ ለፈርሳ ብናእ ወለ 6 ሰነት ጅና እንደ ትደፈነት ክም ሞተት ወብዕዳም 14 ክምሰል ተሓከረው ተአመረ። እብሊ ብቆት ብዙሕ አብያት ሰከን፣ ክጡጥ መዋሰላት ወብዕድ ክምሰል ደመራ ለሐበረው ሰብ መዝ ፊሊፒንስ፣ ዐስሮታት እምበል መስከን ታርፋም ክም ህለው ለብቆትመ እግል ለአተላሌ ሰበት ቀድር መዋጥኒን ዲብ ሐረካቶም እግል ልትደገጎ ተሕዚር ትቀደመ። እት ፊሊፒንስ ዲባ ለሐልፋ ክልኦት ወርሕ አርበዕ ሕድ ለሸብህ ቅያስ ለቡ ብቆት ርዕዳይ ምድር ክም ጀረ ወእብ ዓመት 20 አንፋር ክምሰል ሞተው ልትሸራሕ። ሓይሳም መተቕብለትና ኣኽባር ዲብላ ታምም ሃላ ምስላ ታርፍ ለሃላ ብራምጃት።